ရက္ခ ပြည်သူပြည်သား ပရိ အားလုံး သာလီစွပါ။ ကျွန်တော်ရို့ Arakan Princess Media ကနိန် ကြိုဆိုပါရေ။ အေနိ ရခိုင်သက္ကရာဇ် 1387 ခုနှစ် နွေဦး လပြည့်ကျော် 7 ရက်၊ ခရစ်နှစ် 2025 ခုနှစ် ဇွန်လ 17 ရက် အင်္ဂါနိ မိုးထာဖဲ တိုင်းထားရေ သတင်းတွေကို စတင် ထုတ်လွှင့် တင်ဆက်ပေးလို့ဗျ ဖြစ်ပါရေ။ အေနိ မိုးထာဖဲ သတင်းတွေကိုတော့ခါ ကျွန်တော် ထွန်းစံဦးနဲ့အတူ အကျွဲ မယူစံရို့က တာဝန်ယူ တင်ဆက်ပေးလို့ဖို့ဆို ဖြစ်ပါရေ။ ဟုတ်ပါရေ မမယူစံ၊ ဒေနိ မိုးထာဖဲမှာ နားထောင်ကြရဖို့ ပြည်တွင်း သတင်းတိကတော့ခါ သံတွဲက နေရာသုံးခုကို စစ်ကောင်စီ ဗုံးကြဲတိုက်ခိုက်မှု ဖြစ်စဉ်တွင် ဒဏ်ရာရသူတိထဲက ဆေးကုသမှု ခံယူနေစဉ် တစ်ယောက် ထပ်လို သေဆုံးခရပါရေ။ ကျောက်ဖြူဒေသခံ ဘုတ်သမား သုံးယောက်ကို အကြမ်းဖက် စစ်ကောင်စီ မတရား ဖမ်းဆီးလိုက်ပါရေ။ တောင်ကုတ်မှာ ရပ်ပေါင်း 45 ရပ်တွင် မြေမြှုပ်မိုင်း 431 လုံးကို အာရက္ခတပ်တော် ရှင်းလင်းနေခရေ သတင်းတိပါ။ မမယူစံဘက်ကို ရောက်ရှိနေရေ ပြည်ပ သတင်းတိကိုလည်း တစ်ခေါက်လောက် ပြောပြပေးပါလား။ ကောင်းပါပြီ ကိုထွန်းစံယို။ ကျွဲမတို့ ရောက်ရှိနေရေ ပြည်ပ သတင်းတိကတော့ခါ ဖယ်ခုံ မြို့နယ် လားအီရွာ ဘုန်းကြီးကျောင်းကို အကြမ်းဖက် စစ်ကောင်စီ ဒရုန်းနဲ့ တိုက်ခိုက်လို့ အရှင် နှစ်ယောက် ထိခိုက်ဒဏ်ရာ ရရှိခပါရေ။ ထိုင်းမှာ တစ်ပတ်တွင်း ကိုဗစ်ရောဂါ ကူးစက်ခံရလို့ 76000 နန့် သေဆုံးသူ အယောက် 40 ထိ ရှိလာနေပါရေ။ လုံခြုံရေး အခြေအနေကြောင့် ထိုင်းမှာ ရှိရေ ကမ္ဘောဒီးယား ပြည်သူတိ အရောက်ဆုံး နေရပ် ပြန်လာဖို့ ဟန်ဆွဲ တိုက်တွန်းခရေ သတင်းတိအပြင် အရာ အားကစား သတင်းတိကိုလည်း တင်ဆက်ပေးလို့ဖို့ ရှိပါရေ။ အခု အရင်ဆုံး အနေနန့် ကိုဘက်တို့ ရောက်ရှိနေရေ သတင်းတိကို တစ်ခေါက်လောက် ပြောပြပေးပါလား။ ဟုတ်ပါရေ မမယူစံ၊ အရင်ဆုံး တစ်ပုဒ် အနေနဲ့ သံတွဲက နေရာသုံးခုကို စစ်ကောင်စီ ဗုံးကြဲတိုက်ခိုက်မှု ဖြစ်စဉ်တွင် ဒဏ်ရာရသူတိထဲက ဆေးကုသမှု ခံယူနေစဉ် တစ်ယောက် ထပ်လို သေဆုံးခရေ သတင်းပါ။ သံတွဲမြို့နယ်က နေရာသုံးခုကို ဇွန်လ 7 ရက်နိ ညစာ 10 နာရီကျော်လောက်မှာ အကြမ်းဖက် စစ်ကောင်စီက ဂျက်ဖိုက်တာနဲ့ ဗုံးကြဲတိုက်ခိုက်မှု ဖြစ်စဉ်တွင် ဒဏ်ရာရသူတိထဲက ဆေးကုသမှု ခံယူနေစဉ် တစ်ယောက်မှာ ထပ်လို သေဆုံးလာရေလို့ ဒေသခံတိက ပြောပါရေ။ သေဆုံးလာရေ လူစွာ သံတွဲမြို့နယ် ကျောက်ကြီးရွာက ဒေါ်တန်တာဝင်း 42 နှစ် ဖြစ်ပါရေ။ ဒေါ်တန်တာဝင်းစွာ ဇွန်လ 7 ရက်နိမှာ အကြမ်းဖက် စစ်ကောင်စီက ကျောက်ကြီးရွာ စာသင်ကျောင်းကို နှစ်ကြိမ်တိုင်တိုင် ဗုံးကြဲတိုက်ခိုက်မှု ဖြစ်စဉ်တွင် ခြေထောက်နဲ့ မျက်နှာမှာ ဒဏ်ရာ အပြင်းထန် ရရှိခပြီးကေ အရေးပေါ် ဆေးကုသမှု ခံယူနေရစွာ ဖြစ်ရေလို့ ဒေသခံတိက ပြောပါရေ။ ရုံးပိုင် ဆေးကုသမှု ခံယူနေစဉ် ဇွန်လ 14 ရက်နိ မိုးထာ 6 နာရီခွဲလောက်မှာ ဆုံးပါးလာစွာ ဖြစ်ရေလို့လည်း သိရပါရေ။ ယင်းကြောင့် ဇွန်လ 7 ရက်နိမှာ သံတွဲက နေရာသုံးခုကို အကြမ်းဖက် စစ်ကောင်စီက ဗုံးကြဲမှု ဖြစ်စဉ်တွင် သေဆုံးသူ ငါးယောက်ထိ ရှိလာနေစွာလည်း ဖြစ်ပါရေ။ သံတွဲမြို့ကို ပြီးခဲ့ရေနှစ် စက်တင်ဘာလ 5 ရက်နိကပင် အာရက္ခတပ်တော်က အပြီးပိုင် သိမ်းပိုက် ထိန်းချုပ်ထားပါရေ။ ယင်းနောက်ပိုင်းမှာလည်း သံတွဲမြို့ကို စစ်ကောင်စီက လေကြောင်း တိုက်ခိုက်မှုတိ ဆက်တိုက် လုပ်ဆောင်ခရေအတွက် ထိခိုက်သေဆုံးခရေ အရပ်သား ပြည်သူ အများအပြား ရှိခပါရေ။ သံတွဲမြို့သိမ်း တိုက်ပွဲ ပြီးခဲ့ရေ 2024 ခုနှစ် စက်တင်ဘာလ 5 ရက်နိကပင် လမ်းယင်းရှင်တိ အကြမ်းဖက် စစ်ကောင်စီ လေကြောင်း တိုက်ခိုက်မှုတိကြောင့် သံတွဲမြို့နယ်က အရပ်သား ပြည်သူ 29 ယောက်ထက်မနည်း သေဆုံးခရပြီးကေ အယောက် 70 ထက်မနည်း ထိခိုက်ဒဏ်ရာ ရရှိခရေလို့ မှတ်တမ်းတင်ရ သိရပါရေ။ တောင်ကုတ်မှာ ရပ်ပေါင်း 45 ရပ်တွင် မြေမြှုပ်မိုင်း 431 လုံးကို အာရက္ခတပ်တော် ရှင်းလင်းနေခပါရေ။ တောင်ကုတ် မြို့နယ်မှာ ပြီးခဲ့ရေ မေလ 1 ရက်နိကပင် ဇွန်လ 15 ရက်နိထိ ရပ်ပေါင်း 45 ရပ်တွင် အကြမ်းဖက် စစ်ကောင်စီ တပ်ဖွဲ့ဝင်တိ ထောင်ထားခရေ မြေမြှုပ်မိုင်း 431 လုံးကို အာရက္ခတပ်တော် တပ်ဖွဲ့ဝင်ရို့က ရှင်းလင်းနေခရေလို့ ဒေသခံတိက ပြောပါရေ။ မိုင်း ရှင်းလင်းရေး လုပ်ဆောင်သည်မှာ အရင်က စစ်ကောင်စီ တပ်စခန်းချ နေထိုင်ခရေ ရပ်ရွာတိကို မေလ 1 ရက်နိက စပြီးကေ ဇွန်လ 15 ရက်နိထိ အာရက္ခ စစ်သည်တော်ရို့စွာ ဒေသခံ ပြည်သူရို့ ပြန်လို နေထိုင်ဖို့ အဆင်ပြေစေဖို့နဲ့ လာလာရေတိ အဆင်ပြေ ချောမွေ့စေဖို့ ရည်ရွယ်ပနာ စစ်ကောင်စီ တပ် ထောင်ထားခရေ မိုင်းတိကို ရှင်းလင်းစွာတိ လုပ်ဆောင်ခရေလို့ ရပ်ရွာ တာဝန်ရှိသူ တစ်ယောက်က ကျွန်တော်ရို့ Arakan Princess Media သို့ အတည်ပြု ပြောဆိုထားစွာပါ။ ယင်းပင် မိုင်း ရှင်းလင်းရေး လုပ်ဆောင်နေရေ ရပ်ပေါင်း 45 ရပ်တွင် လူနေအိမ်ခြံ နှင့် လမ်းဘေး ဝဲယာတိမှာ စစ်ကောင်စီ တပ် ထောင်ထားခရေ နင်းမိုင်း လုံးရေ 431 လုံး အပါအဝင် စစ်လက်နက် ပစ္စည်း တချို့ကိုပါ အာရက္ခတပ်တော်က ရှင်းလင်းနေခရေလို့ ဆိုပါရေ။ အကြမ်းဖက် စစ်ကောင်စီစွာ တောင်ကုတ် မြို့နယ်တွင်းက လူနေအိမ်တိကို ခံတပ်စခန်း ဖြစ် ခုခံဖို့ အသုံးပြုခပြီးကေ အိမ်ခြံ၊ အိမ်ခြံ ဝင်းဝနဲ့ လူလာလမ်းတိမှာ မြေမြှုပ်မိုင်းတိကို ရည်ရွယ်ချက် ရှိရှိ ထောင်ထားခရေပင် စစ်ကျန် လက်နက်တိကို လည်း မဆာမခြောင် စွန့်ပစ်ထားခစွာ ဖြစ်ပါရေ။ အာရက္ခ ပြည်သူ့တော်လှန်ရေး အစိုးရ အနေနဲ့လည်း အာရက္ခ ဒေသတွင်း မိုင်းနှင့် စစ်ကျန် လက်နက် အန္တရာယ် ပညာပေး ဟောပြောပွဲတိ၊ မိုင်း အန္တရာယ် ဆိုင်ရာ သတိပေး ဆိုင်းဘုတ်တိ၊ မိုင်း အန္တရာယ် ဆိုင်ရာ အသိပညာပေး လက်ကမ်းစာစောင်တိ ဖြန့်ဝေစွာတိနှင့် မိုင်း ရှင်းလင်းရေး လုပ်ငန်းတိကို ဆက်တိုက် လုပ်ဆောင်လျက် ရှိနေပါရေ။ ကျောက်ဖြူ ဒေသခံ ဘုတ်သမား သုံးယောက်ကို အကြမ်းဖက် စစ်ကောင်စီ မတရား ဖမ်းဆီးလိုက်ပါရေ။ ဇွန်လ 4 ရက်နိ ညစာ 6 နာရီခွဲလောက်မှာ ကျောက်ဖြူ မြို့နယ်က အပြစ်မဲ့ အရပ်သား ပြည်သူ ဘုတ်သမား သုံးယောက်ကို အကြမ်းဖက် စစ်ကောင်စီက မတရား ဖမ်းဆီးလိုက်ရေလို့ ဒေသခံတိက ပြောပါရေ။ ဖမ်းဆီးခံရ လူတိစွာ ကျောက်ဖြူ မြို့နယ် သီးချိုရွာက ကိုထက်မြတ်ကျော် 20 နှစ်၊ ကိုဒေါဂရီ 27 နှစ်နှင့် ဦးဖိုးတန် 68 နှစ်ရို့ ဖြစ်ပါရေ။ ဇွန် 4 ရက်နိ ညစာ 6 နာရီခွဲလောက်က မြေပုံမြို့ကနီ ကျောက်ဖြူသို့ ဘုတ်တစ်စီးနှင့် ခရီးလာလို့ ပြန်လာရေ ကိုထက်မြတ်ကျော်၊ ကိုဒိုဂရီနှင့် ဦးဖိုးတန်တို့ကို ငပတုံရွာအနား ပင်လယ်ပြင်မှာ ကျောက်ချထားရေ အကြမ်းဖက်စစ်ကောင်စီ နေဗီတစ်စီးက မတရားဖမ်းဆီးလိုက်ရေလို့ ဒေသခံတစ်ယောက်က ကျွန်တော်တို့ Arakan Princess Media သို့ ပြောပါရေ။ ယွန်းနောက် စစ်ကောင်စီ နေဗီစွ သူတို့သုံးယောက်ကို ကျောက်ဖြူမြို့မ ရဲစခန်းသို့ ဖမ်းဆီးခေါ်ဆောင်လာခပြီးကေ သူတို့ဘုတ်ကိုတော့ခါ ကျောက်ဖြူမြို့ ငလပွေဆိပ်ကမ်းမှာ ထိန်းသိမ်းထားရေလို့ သိရပါရေ။ ကောင်းပါပြီ ကိုထွန်းစိန်အောင်။ ကျမတို့ ရဟိန်းနီဝေ ပြေပါ သတင်ꩻတီထေက ယွန်းဆုံးတစ်ပုဒ်အနေနန့် ဖေခုံမြို့နယ် လအေးရွာ ဘုန်းကြီးကျောင်းကို အကြမ်းဖက်စစ်ကောင်စီ ဒရုန်းနှင့် တိုက်ခိုက်လို့ အရှင်နှစ်ယောက် ထိခိုက်ဒဏ်ရာ ရဟိန်းခပါရေ။ ဖေခုံမြို့နယ် လအေးရွာ ဘုန်းကြီးကျောင်းကို ဇွန် 16 ရက်နေ့မှာ အကြမ်းဖက်စစ်ကောင်စီနန့် PNLO ပြည်သူ့စစ်အဖွဲ့တို့က သည်းခံဒရုန်းတီနန့် တိုက်ခိုက်မှု ပြုလုပ်ခရေအတွက် မူလတန်းတွင် အရှင်နှစ်ယောက် ထိခိုက်ဒဏ်ရာ ရဟိန်းခရေလို့ ဒေသခံတီက ပြောဆိုထားပါရေ။ ဇွန် 16 ရက်နေ့ နီခေါင် 11 နာရီအချိန်မှာ ဖေခုံမြို့နယ် လအေးရွာ ဘုန်းကြီးကျောင်းကို အကြမ်းဖက်စစ်ကောင်စီနန့် PNLO အဖွဲ့တို့က သည်းခံဒရုန်းတီနန့် တိုက်ခိုက်မှု ပြုလုပ်ခရေလို့ ဆိုပါရေ။ အဆိုပါ ဗုံးကြဲတိုက်ခိုက်မှုက ဘုန်းကြီးကျောင်းတွင်း ပညာသင်ယူနေရေ မူလတန်းတွင် အရှင်နှစ်ယောက် ထိခိုက်ဒဏ်ရာ ရဟိန်းလောပြီးကေ ဘုန်းကြီးကျောင်းမှာလည်း ထိခိုက်ပျက်စီးခရေလို့ ဆိုပါရေ။ အလားတူ ကုန်ခါရေ 2024 စက်တင်ဘာ 5 ရက်နေ့ကလည်း ဖေခုံမြို့နယ် လအေးရွာကို အကြမ်းဖက် ဖက်ဆစ်စစ်ကောင်စီတပ်က လေကြောင်းတိုက်ခိုက်မှု ပြုလုပ်ခရေအတွက် ကျောင်းသားကျောင်းသူနန့် ဆရာဆရာမ အပါအဝင် စုစုပေါင်း 10 ယောက်ထက်မနည်းမှလည်း သေဆုံးမှုတီ ဖြစ်ပေါ်ခပါသေးရေ။ ယင်းအပြင် အကြမ်းဖက်စစ်ကောင်စီတပ်စွ အပြစ်မဲ့အရပ်သား ပြည်သူတီ နေထိုင်ရာ ရပ်ရွာတီနန့် စစ်ဘေးရှောင်စခန်းတီကို ပစ်မှတ်ထားပနာ လေကြောင်းအပြင် လက်နက်ကြီးတီနန့် ရွရှားဟိန်း ပစ်ခတ်တိုက်ခိုက်မှုတီကို ဆက်တိုက်ကျူးလွန်လို့ ဟိန်းနေကြောင်းလည်း သိဟိန်းရပါရေ။ ဆက်လက်ပြီးကေ ထိုင်းမှာ တစ်ပတ်တွင်း ကိုဗစ်ရောဂါ ကူးစက်ခံရလူ 76,000 နန့် သေဆုံးလူ အယောက် 40 ထိ ဟိန်းလာနေပါရေ။ ထိုင်းနိုင်ငံမှာ ဇွန်လ 8 ရက်နေ့ကနေ 14 ရက်နေ့တွင်း ကိုဗစ်ရောဂါ ကူးစက်ခံရလူ 76,116 ယောက်ထိ ဟိန်းလာနေပြီးကေ သေဆုံးရေလူ အယောက် 40 ထိ မြင့်တက်လာနေရေလို့ ထိုင်းနိုင်ငံ ရောဂါထိန်းချုပ်ရေးဌာန DDC က ဇွန် 16 ရက်နေ့မှာ ထုတ်ပြန်လိုက်ပါရေ။ ကိုဗစ်ရောဂါ ကူးစက်ခံရလူ အများဆုံးမှာ ဘန်ကောက်မြို့ ဖြစ်ပြီးကေ တစ်ပတ်တွင်း ရောဂါကူးစက်ခံရလူ 76,116 ယောက်နန့် သေဆုံးရေလူ အယောက် 40 ထိ မြင့်တက်လာနေစွာကို ဇန်နဝါရီ 1 ရက်နေ့ကနေ ဇွန် 14 ရက်နေ့ထိ ကိုဗစ်ရောဂါ ကူးစက်ခံရလူ 4,076,584 ယောက်နန့် သေဆုံးရေလူ 151 ယောက်ထိ ဟိန်းလာနေစွာလည်း ဖြစ်ပါရေ။ ဇွန် 8 ရက်နေ့ကနေ 14 ရက်နေ့တွင်း ကိုဗစ်ရောဂါ ကူးစက်ခံရလူ 76,116 ယောက်ထဲက 72,166 ယောက်မှာ ဆေးရုံတင်ထားရပြီးကေ 3,995 ယောက်မှာ ပြင်ပလူနာအဖြစ် ဆေးကုသမှု ခံယူနေရေလို့လည်း ဆိုပါရေ။ အခုပိုင် ထိုင်းနိုင်ငံမှာ ပျံ့နှံ့ကူးစက်မှုရေ မိုးရာသီတစ်လျှောက်လုံး ဆက်လက်ပျံ့နှံ့နေစွာကို ပြည်သူ့ကျန်းမာရေးဝန်ကြီးဌာနအနေနန့် လိုအပ်စွာတီကို အပြည့်အဝ ပြင်ဆင်ထားရေလို့ ထိုင်းကျန်းမာရေးဝန်ကြီးက ပြောကြားထားပါသေးရေ။ အရာတစ်ပုဒ်အနေနန့် လူ့အခွင့်အရေး အခြေအနေကို ထိုင်းမှာ ဟိန်းရေ ကမ္ဘောဒီးယားပြည်သူတီ အရင်ဆုံး နေရပ်ပြန်လာဖို့ ဟန်ဆွန် တိုက်တွန်းခပါရေ။ လူ့အခွင့်အရေး အခြေအနေကို ထိုင်းမှာ ဟိန်းရေ ကမ္ဘောဒီးယားပြည်သူတီကို ကမ္ဘောဒီးယားနိုင်ငံ၏ အထက်လွှတ်တော်ဥက္ကဋ္ဌ ဟန်ဆွန်က တိုက်တွန်းလိုက်ပြီးကေ နိုင်ငံကူးလက်မှတ် မဟိန်းကေလည်း လက်ခံလာဖို့လို့ တိုက်တွန်းထားပါရေ။ ထိုင်းနိုင်ငံမှာ ရောက်ဟိန်းနေရေ ခမာလုပ်သားတီအနေနန့် ထိုင်းအာဏာပိုင်တီက ပြည်နှင်ဒဏ်ပီး အရပ်ရစေဖို့ အခြေအနေ မရောက်ခင် မွေးရပ်မြေသို့ ပြန်လာခဲ့ပါလို့ ဟန်ဆွန်က ဇွန် 14 ရက်နေ့ မွန်းလွဲပိုင်းမှာ ၎င်း၏ လူမှုကွန်ရက်စာမျက်နှာမှာ ရေးသားတိုက်တွန်းခစွာ ဖြစ်ပါရေ။ ယင်းအပြင် ကမ္ဘောဒီးယား ထိုင်းနယ်စပ်ကိစ္စ ကြာရှည်စွာ ဆက်ဟိန်းနေဖို့ ဖြစ်ကော အထူးသဖြင့် ကမ္ဘောဒီးယားက ICJ မှာ တင်ပြလိုက်တဲ့အခါ ထိုင်းအစွန်းရောက်သမားတီနန့် တချို့ ထိုင်းပြည်သူ့စစ်အဖွဲ့တီက ကမ္ဘောဒီးယားနိုင်ငံသားတီကို ထိခိုက်အောင် ကြံစည်လာနိုင်ရေလို့ သူက သတိပေးထားပါရေ။ တကယ်လို့ နေရပ်ပြန်ဖို့ နိုင်ငံကူးလက်မှတ် မဟိန်းစွာကို အခက်အခဲ ဖြစ်နေကေလည်း ကမ္ဘောဒီးယားအစိုးရက ခွဲခြားမှု မဟိန်းဘဲ လက်ခံလာဖို့ ဖြစ်တယ်လို့ ဆိုပါရေ။ ကမ္ဘောဒီးယားဝန်ကြီးချုပ်ဟောင်း ဟွန်ဆန်ရေ 2023 ခုနှစ်မှာ ဝန်ကြီးချုပ်ရာထူးက အနားယူပနာ သူ့သား ဟွန်မာနက်ကို အာဏာလွှဲပြောင်းပေးထားပြီးကေ လက်ဟိမှာ အထက်လွှတ်တော်ဥက္ကဋ္ဌအဖြစ် နိုင်ငံရေးကိစ္စတိမှာ ပါဝင်နေပါသေးရေ။ ကမ္ဘောဒီးယား ထိုင်းနိုင်ငံတို့ရေ နှစ်နိုင်ငံက နယ်မြေပိုင်ဆိုင်မှု အငြင်းပွားမှုတိ ဖြစ်နေခဲ့ပြီးကေ ကမ္ဘောဒီးယား ထိုင်းနန့် လာအိုနယ်စပ်ဖြစ်တဲ့ မြတြိဂံနယ်စပ်မှာ မေလ 28 ရက်နေ့က နှစ်ဖက်စစ်တပ် ပစ်ခတ်မှုတိ ဖြစ်ပွားခရာ ကမ္ဘောဒီးယားစစ်သားတစ်ယောက် သေဆုံးခပါသေးရေ။ ကမ္ဘောဒီးယားအစိုးရက နယ်စပ်အငြင်းပွားမှုကို ငြိမ်းချမ်းစွာ ဖြေရှင်းပေးဖို့ အပြည်ပြည်ဆိုင်ရာတရားရုံး ICJ မှာ တင်ပြထားပြီးကေ တစ်ဖက်မှာ နှစ်ဖက်တပ်တိ အပြင်အအားဖြင့် ပြင်ဆင်မှုတိ လုပ်ဆောင်နေခဲ့ပါရေ။ ဟုတ်ပါတယ် မမေစံ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဖက်ကို အလှည့်ပေးခဲ့ပါမယ်။ နီကိုဝီလီယံကို ယူရိုသန်း 60 နဲ့ အာဆင်နယ် ကမ်းလှမ်းလိုက်တဲ့ သတင်းပါ။ ပရီးမီးယားလိဂ်ကလပ် အာဆင်နယ်သင်းစွာ လာလီဂါကလပ် ဘီလ်ဘာအိုသင်းမှာ ကစားနီရေ တောင်ပံတိုက်စစ်ကစားသမား နီကိုဝီလီယံကို ယူရို သန်း 60 နန့် ကမ်းလှမ်းထားရေလို့ ဇွန်လ 16 ရက်နေ့ထုတ် ယာဟူးစပေါ့မှာ ဖော်ပြထားပါရေ။ အာဆင်နယ်သင်းစွာ ဘာစီလိုနာနဲ့ ဘိုင်ယန်မြူးနစ်သင်းရို့ အလိုဟိနီရေ တောင်ပံတိုက်စစ်ကစားသမား နီကိုဝီလီယံကို ယူရို သန်း 60 နန့် တရားဝင် ကမ်းလှမ်းထားစွပါ။ နီကိုဝီလီယံ အနေနဲ့ ဘာစီလိုနာသင်းကို ပြောင်းရွေ့ဖို့ စိတ်အားထက်သန်နီကလေး ဘာစီလိုနာက ရို့ခါ ပထမဦးစားပေးအနေနဲ့ ပရီးမီးယားလိဂ်ကလပ် လီဗာပူးသင်းက တိုက်စစ်မှူး လူးစ်ဒီးယက်စ်ကို ခေါ်ယူဖို့ ဆန္ဒဟိနီစွာ ဖြစ်ပနာ် နီကိုဝီလီယံအတွက် အခွင့်အရေးက ဒုတိယနေရာမှာ ဟိနီစွာ ဖြစ်ပါရေ။ အသက် 20 နှစ်အရွယ် စပိန်လက်ယာစွန် တိုက်စစ်မှူး နီကိုဝီလီယံ အနေနဲ့ ဒေရာသီ ဘီလ်ဘာအိုသင်းအတွက် ပြိုင်ပွဲစဉ် 45 ပွဲ ပါဝင်ကစားထားစွာမှာ 11 ဂိုးသွင်းပြီးကေ ဂိုးဖန်တီးမှု ခုနစ်ကြိမ် ပြုလုပ်ပေးထားပါရေ။ ဆက်လက်ပြီးကေ မြန်မာ U19 အမျိုးသမီးအသင်း ထိုင်းလင်းကို ဂိုးပြတ် ရှုံးခဲ့ပါရေ။ ဗီယက်နမ်နိုင်ငံမှာ ကျင်းပနီရေ 2025 အာဆီယံ U19 အမျိုးသမီး ချန်ပီယံလိဂ် ဆီမီးဖိုင်နယ်မှာ မြန်မာအမျိုးသမီး U19 အသင်းက ထိုင်းလင်းအမျိုးသမီး U19 အသင်းကို 5 ဂိုး 1 ဂိုးနဲ့ ဂိုးပြတ် ရှုံးနိမ့်လိုက်ရေလို့ သတင်းတိရ သိရပါရေ။ ဇွန် 16 ရက် ညစာဖားသောက ကစားခဲ့ရေ ယင်းပွဲစဉ်မှာ မြန်မာ U19 အမျိုးသမီးအသင်း အနေနဲ့ ပွဲချိန်အဆင့်၌ 18၊ 35၊ 40 နဲ့ 69 မိနစ်ရို့မှာ 5 ဂိုး ပီခဲ့ရပြီးကေ ပြန်ဆပ်ဂိုး 1 ဂိုးကို ရို့ခါ ပွဲချိန် 69 မိနစ်မှာ စုစုခင်က သွင်းယူပေးခဲ့ရေအတွက် 5 ဂိုး 1 ဂိုးနဲ့ ဂိုးပြတ် ရှုံးနိမ့်ခဲ့စွပါ။ ဆီမီးဖိုင်နယ်မှာ ရှုံးနိမ့်ခဲ့ရေ မြန်မာ U19 အမျိုးသမီးအသင်း အနေနဲ့ ဇွန် 18 ရက်နေ့မှာ တတိယလုပွဲကို ဆက်လက် ကစားရဖို့ ဟိပါရေ။ မြန်မာ U19 အမျိုးသမီးအသင်း အနေနဲ့ ချန်ပီယံလိဂ် သမိုင်းတစ်လျှောက် ဗိုလ်လုပွဲကို တစ်ကြိမ်လည်း တက်ခွင့်မရဟိပဲ ဒုတိယဆု နှစ်ကြိမ် ဆွတ်ခူးရဟိထားကြောင်းလည်း သိရပါရေ။ ဟုတ်ပါရေ။ နောက်ဆုံးတစ်ပုဒ် အနေနဲ့ ကလပ်ကမ္ဘာ့ဖလား အဖွင့်ပွဲမှာ ဗြိတိန်ဟာ ပွဲစဉ်တစ်လျှောက် အကောင်းဆုံး ကစားသမားဆုကို ရခဲ့ရေ သတင်းပါ။ PSG သင်း၏ ကွင်းလယ်ကစားသမားတစ်ယောက် ဖြစ်သူ ဗြိတိန်ဟာစွာ အက်တလက်တီကို မက်ဒရစ်သင်းကို 4 ဂိုး ဂိုးမရှိနဲ့ အနိုင်ရခဲ့ရေ ကလပ်ကမ္ဘာ့ဖလား အဖွင့်ပွဲစဉ်မှာ ပွဲစဉ်တစ်လျှောက် အကောင်းဆုံး ကစားသမားဆု ဖြစ်တဲ့ Man of the Match ဆုကို ဆွတ်ခူးရလိုက်ရေလို့ ရိုက်တာသတင်းမှာ ဖော်ပြထားပါရေ။ ဇွန်လ 15 ရက်နေ့ ည 1 နာရီခွဲက ယှဉ်ပြိုင်ကစားခဲ့ရေ ယင်းပွဲမှာ ဗြိတိန်ဟာ အနေနဲ့ PSG သင်းအတွက် ခြေစွမ်းပြပနာ် 1 ဂိုး သွင်းယူနိုင်ခဲ့စွာကြောင့် ပွဲစဉ်တစ်လျှောက် အကောင်းဆုံး ကစားသမားဆုကို ဆွတ်ခူးရခဲ့စွပါ။ ဂိုးပြတ် အနိုင်ရခဲ့ရေ ဒေပွဲစွာ အဖွဲ့လိုက် ကြိုးစားမှု ဖြစ်ပါရေ။ အက်တလက်တီကိုအသင်းက ခက်ခဲရေ ပြိုင်ဘက်အသင်းတစ်သင်းပါ။ အပူချိန်ပြောင်းရေ နေရာမှာ ကျွန်တော်တို့ အကောင်းဆုံး ကစားနိုင်ခဲ့ပါရေလို့ ဗြိတိန်ဟာက ပွဲအပြီး သတင်းစာရှင်းလင်းပွဲမှာ ပြောဆိုခဲ့ပါရေ။ ပေါ်တူဂီ ကွင်းလယ်ကစားသမား ဖြစ်သူ ဗြိတိန်ဟာစွာ ပြီးခဲ့ရေ ရက်ပတ်က နိုင်ငံသင်းနဲ့အတူ 2025 နေရှင်လိဂ် ဆုဖလားကို ဆွတ်ခူးရထားရေပင် ပြီးခဲ့ရေ လကလည်း PSG သင်းနဲ့အတူ ပထမဆုံးသော ချန်ပီယံလိဂ် ဆုဖလားကို ဆွတ်ခူးရထားပါရေ။ ကလပ်ကမ္ဘာ့ဖလား အုပ်စု B က ပြင်သစ် လီဂ် 1 ချန်ပီယံ PSG သင်းစွာ လာဖို့ ကြာသပတေးနေ့မှာလည်း ဘော်တာဖိုကိုသင်းနဲ့ ဆက်လက် ယှဉ်ပြိုင်ကစားရဖို့ ဟိနီပါရေ။ ဟုတ်ပါရေ။ ဒေနေ့အတွက် သတင်းတိကို ရို့ခါ ကျွဲရို့ မောင်နှမနှစ်ယောက်က တာဝန်ယူ တင်ဆက်ပေးခဲ့စွာ ဖြစ်ပါရေ။ အကျွဲရို့ Arakan Princess Media က ထုတ်လွှင့်နီရေ သတင်းအစီအစဉ်တိကို နေ့စဉ်နေ့တိုင်း မွန်းထား 8 နာရီနဲ့ ညစာ 8 နာရီရို့မှာ Telegram Channel အပြင် YouTube, Facebook, Website ရို့မှာလည်း ဝင်ရောက် ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား ဗောက်ဖီပီယာတိက ကောင်းဝီကပ်ပြီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းတိနဲ့ ပြည့်စုံနေကြမနော်။ သာယာလှပရေ အာရက္ခ အဖနိုင်ငံတစ်ဝန်းကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပေး နားထောင်ပေးခဲ့ကြတဲ့အတွက်လည်း ကျေးဇူးအများကြီးတင်ပါတယ်။